ଚୁଡ଼ି, ହେ ଲାଲ ଲାଲ ଚୁଡ଼ି, ହେ ପଣ୍ଡରା ପଣ୍ଡରା ଚୁଡ଼ି, ହେ ଶାଗୁଆ ଶାଗୁଆ ଚୁଡ଼ି, ଚୁଡ଼ି ନେ ଗୋ ଚୁଡ଼ି। ହଏ ଗୋ ଏ ଚୁଡ଼ି ବାଲା। ଏ ଅଜା। ଅଜା ନାଇଁ ବଲ ରେ, ମୋର୍ କଲଜା ଥି ପେଥେଟିକ୍ ନା ବାଜି ଯିବା। ଅଜା ଗୋ। ଏ ଅଜା ନାଇଁ ବ ରେ ଧନ। ଏ ଅଜା। ଏ ଅଜା ନାଇଁ ବ ରେ ସୁନ୍ଦରୁ। ଶୁଣୁଛ? ହଁ। ଏ। ବି। ଏ। ଓ। ଆ। ହେ। ହେଲେ ଏ ଅଜା। ଓ। ଜାଣିଛ? କେଟା ଗୋ? ଜମା ଜାଣିନ। ନି ଜାନଲା। ନା ଜାଣି ଜାଣି ଅଜଣା ହେଇଯାଉଛ। ନି ଜାନଲା ରେ ଧନ। ଏ ଅଜା। ମତେ କାଣା ପାଇଁ ଡାକିଲ? ତୋକେ? ହଏ। କେନେ ଡାକଲି କହି ଯାଉଛେଁ ଶୁନ ହେନ୍ତା ହେଲେ ରେ ଧନ। ହେ ନେଲ୍ ପଲିସ୍, ଚୁଡ଼ି, ମାଲି, ଟିକିଲି, କାନରେ ନାକର ଫୁଲି ବିନି, ପାଞ୍ଜୁ ଚୁଟିଆ। ଏ ନନୀ। କାଏଁ ହେଲା ଗୋ? ହାତେ ଡାବୁ ନାଇଁ ହେଲେ ନନୀ ମନେ ଚୁଡ଼ି ବୁନ୍ଧା ନେଇ ରୁଆ। ହାତେ ଡାବୁ ନାଇଁ ହେଲେ ନନୀ ମନେ ଚୁଡ଼ି ବୁନ୍ଧା ନେଇ ରୁଆ। ଛି, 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 ଛି। କେଁ ହେଲା ରେ ବୁଆ? ଏ, ଛି ରେ ଛିକା, ଛିକେଇ ପକା, ତୋର ପରାଟାକେ ଉଲ୍ଟି ପକା। ଏ ବୁଆ। ହେଲେ ନନୀ। ଅଜା। ଓ। ମତେ ନା, ହଁ। ତମର ସେ ଚୁଡ଼ି ଦେଖିବାର ଅଛି। ମୋର୍ ଚୁଡ଼ି ଦେଖବୁ? ଆରେ ହଁ। ହେଲେ ମୋର୍ ବଚକା ତ ଉତରାବାକେ ପଡବା। ଏ ମା। ଏ। ଓ। ସେତିକି। ହଏ। ଏ ଭଉଣୀ, ଚାଲ, ଏ ବୁଢ଼ାର ବୋଝ ଶୀଘ୍ର ଉତାରି ଦିଅ। ଆଗୋ ସିଙ୍ଗର ନାକିଆ। ଏକ ନମ୍ବର ଅଛେ ରେ ବୁଆ। ହେଲେ ଲାଗୁଛେ ନନୀର ଅଣ୍ଟା ତି ଆଡ଼କି ଡେଣୁ ସାପ ଗୁରେ ହେଇଯାଇଛେ। ହେଥିର୍ ଲାଗି ତାର ଅଣ୍ଟାକେ ଟିଅଁ ବିଟ, ଟିଅଁ ବିଟ, ଟିଅଁ ବିଟ ଏକା କରୁଛେ। ହେଲେ ଅଜା, ତମକୁ ତ ଆମ ଏ ଶବର ପଲ୍ଲୀରେ କେବେ ବି ଦେଖିନଥିଲୁ। ହଏ ଗୋ। ଆଜି ପ୍ରଥମ ଥର ଦେଖୁଛୁ। ହଏ। ହେଲେ ଅଜା, ଆମେ ମାନେ ନା ତମ ପରିଚୟ ଶୁଣିବାକୁ ଚାହୁଁଛୁ। ମୋର୍ ପରିଚୟ ଶୁନବୁ? ହଏ ଗୋ। ଠିକ୍ ଅଛେ, ଶୁନ ହେନ୍ତା ହେଲେ ରେ ନନୀ। ମୋର୍ ନାଁ ହଉଛେ ଟୁଙ୍ଗୁରୁ ଭୋଲା। ଆର୍ ନିଜର୍ ମାଇଝିକେ ନିଜେ ସମ୍ଭାଲ। ଆର୍ ମୋର୍ ଘର୍ ହଉଛେ ଛତିଶଗଡ଼ ଦେଭୋଗ ବ୍ଲକ ବରକାନୀ। ମୋର୍ ପରିଚୟ ତ ଶୁନଲୁ, ଏବେ ତୋର୍ ପରିଚୟ ଦେଲେ ଟିକେ ଭଲ୍ ହେତା। ହେଲେ ଅଜା, ଆମେ ପରା ଏଠି ଚାରି ଭଉଣୀ ଅଛୁ। ହଏ। ପ୍ରଥମେ କାହାକୁ ପଚାରିବା ଯେ ପଚାରି ନିଅ ଗୋ ଅଜା। ଠିକ୍ ଅଛେ ରେ ନନୀ। ଇଟାକେ ସିନା କହେସନ୍ ରେ ବୁଆ ଦଶରା ଅଫର ବୋଲି କରି। କେଁ ବୋଇଲ ନନୀ? ଏ ଅଜା, ଆମେ ଚାର୍ ଚାର୍ଟା ଅଛୁ। କାକେ ସେଟିଂ କରବ ଯେ କର ବୋଇଲ ହୋ। ହେଲେ ମୋର୍ ଭଞ୍ଜା ଲାଗି କନିଆ ସେଟିଂ କରି ଆସିଛେ। ଆଗ ମୋର୍ ଲାଗି ଗୋଟେ ସେଟିଂ କରସେ ବୁଆ। ଯଦି ସେଟିଂ ନାଇଁ ହେଇପାରଲା ବେଲେ ଡହଗାଁନେ ଯେତ୍କି ପିଲାମାନେ ଅଛନ୍, ସବକର୍ ଲାଗି ଚେୟାରଟା ଆନିକେ ଛାଡ଼ି ଦେଇକରି ପଲାବି ଯା। ହେଲେ କେନ୍ ବାଟୁ ଆରମ୍ଭ କରିବି? ଇଏ ବାହା, ପିଙ୍କି, ଦେଖ ତ ନନୀ, କେଡ଼େ କେଡ଼େ ଗୁଲାପ ଫୁଲ ଫୁଟିଛେ ତାର ମୁଡ଼େ ଯେ। ଏ ନନୀ, ଏ ସୁନ୍ଦରୀ, ହଏ ଗୋ, ଏ ଗୁଲାପ ଫୁଲ ବାଲି। ହେଲେ ତାକେ ଟିକେ ପଟେଇ ଦେସି, ଭାଏଲ ପଟି ପଟା ଯିବା। ଏ ନନୀ। କେନ୍ତା ହଉଛେ ରେ ବୁଆ? ଏ ନନୀ। ଲାଗୁଛେ ନନୀକେ ସିରିୟସ୍ ଝାଡ଼ା ଲାଗିଛେ। ହେଥିର୍ ଲାଗି କଟଲି ଯାଉଛେ ଡାକଲେ ବେଲେ। ଓ, ଓ କରୁଛେ। ଏ ଅଜା। ଓ। କାଣା ପାଇଁ ମତେ ଡାକିଲ କି ଗୋ? ତୋକେ? ହଁ। ତୋକେ ମୋର୍ ନାତି ଦେଖମି ବୋଲୁଛେ ପୁତା। ତମ ନାତି କିନ୍ଟା ମା? ହାଦେ ଠିଆ ଉଠିଛେ, ହେଟା ମୋର୍ ନାତି ଏ। ରେ ମା, ଆମେ ନାଇଁ ଯାଉଁ ଗୋ। ନାଇଁ ଆସୁ? ହେ। କେଁ ହେଲା ଯେ ରେ? ସେଟା କଲିଆଟା ଗୋ। ଏ ବୁଆ, କଲିଆ ବୋଲୁଛେ, ଏଟା ଅନ୍ଧାରେ ଠିଆ ଉଠିଛେ, କଲିଆ ଦିଶୁଛେ ରେ। ନାଇଁ ଆସୁ? ନାଇଁ ଗୋ। ହେଲେ ନନୀ, ତୋର୍ ନାଁ କାଣା ରେ? ଏ ଅଜା। ଓ। ମୋର୍ ନାଁ କହିଦେଲେ କାଣା ଦବ ଗୋ? ତୋର୍ ନାଁ ଯଦି କହିବୁ, ହଁ। ଡହଗାଁର ବୁଢ଼ା ଗୋଟକେ ମନ କରି ତୋକେ ବିହା କରିଦେବି, ହେଲା। ରେ ମା, ଆମେ ନାଇଁ ଯାଉଁ ବୁଢ଼ାଟା ଲାଗି। ଏ ବୁଆ, ତୋକେ ଧଙ୍ଗରାଟା ମନ କରିଦେ, ହେଲେ ତୋର୍ ନାଁ ଟିକେ କରେ ଧନ। ମୋର୍ ନାଁ ଚୁମକି ଗୋ। ହେଁ? ଶାଲି ନାଁ ପଚରାଲାକେ ଚୁମତି ବୋଲୁଛେ। ଆ, ଠିକ୍ ଅଛେ, ଆ ହେନ୍ତା ଚୁମ୍ ହେନ୍ତା, ଆ, ଆ, ଆ। ଏ ଅଜା, ତମର କାନ ଫୁଟି ଯାଇଛେ ଗୋ। କେନ୍ତା? ତମ ଭାଇରାଟା ମା। କେନ୍ତା? ମୋର୍ ନାଁଟା ଚୁମକି ଗୋ। ଚୁମକି? ହଁ। ଶାଲି, ମୁଇଁ ଚୁମତି ବୋଲାକେ ଗାଲ ପାତି ଦଉଥିଲି ନା। ହେଲେ ନାଇଁ ଆସୁ ନନୀ? ନାଇଁ ଗୋ। ଠିକ୍ ଅଛେ, ଯାବା କେନ୍ତା ହେଲେ। ବାଏ ଅଜା। ଓକେ, ବାଏ। ଆଇ ଲପଲ ଲପଲ। ହାୟ ରେ ବୁଆ, ଭଲ୍ ଲାଗଲା କୁରକୁରେ ଖାଇଲା ପରା ହୋ। ହେଲେ କାଁ କରବ? ଶାଲି ବୁଢ଼ା ବୋଲି ବାକି ନି ଦେଲା। ଆର୍ ଇଏ ବୁଆ ଦେଖ, ଇ ବୁଆ, ଦେଖ ତ ରେ ବୁଆ, ଶୁଖଲି ଭେଣି, ପୁରାପୁରି ଶୁଖି ଯାଇଛେ ନା ରେ ବୁଆ, ବରବଟି ବାଗିର୍। ହେଲେ ଇଟା ମୋର୍ ଦେଶୀ କୁକୁଡ଼ା ଏ। ଦେଶୀ କୁକୁଡ଼ା ଯେନ୍ତା ଟେଷ୍ଟ, ଇଟା ବି ଲାଗବା ହେନ୍ତା ଟେଷ୍ଟ। ଏଟାକେ ଟିକେ ପିଆଜ ଡାକବାକେ ପଡ଼ବା। ଆ, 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 କୁରୁ, କୁରୁ। ଆ, ଆ, ନାଇଁ ଶୁନବାର୍। ଲାଗୁଛେ ନନୀକେ ଟିକେ କଳାହାଣ୍ଡିଆ ଷ୍ଟାଇଲରେ ପଟାବାକେ ପଡ଼ବା, ହଁ। ହେ ଆମେ ଟିଆରେ ଗାଲେ ଧନ ଶୀଷ କୁଟୁଲି। ଆମକୁ ଯେବେ ଦେଖିଲେ ଧନ ପୁରା ଅସିଲି। ଆରେ ହଁ କରିଦେଲେ ସୁଝେଇ ଦେମୁ ଆମେ ଲଗନ ପାତି। ହେ ଆମେ ଡହଗାଁର ଭେଣିଆ ମନେ, ହେ ଆମେ ଡହଗାଁର ଧଙ୍ଗରା ମନେ। ଆରେ ଘୁମରା ଧରି ଆଇମୁ ବରାତି, ହରେ। ଏକ ନମ୍ବର ଅଛୁ ରେ ମୋ ଦେଶୀ କୁକୁଡ଼ା। ଏ ଅଜା, ମତେ କାଣ ପାଇଁ ଡାକିଛ ଗୋ? ତୋକେ? ହାଏ। ତୋକେ ଦେଖଲାକେ ମୋକେ କେନ୍ତା କେନ୍ତା ଲାଗଲା ରେ? ଏ ମା, କେମିତି ଲାଗୁଛି ଗୋ ଅଜା? ଇଏ ବୁଆ, ସେଟା ମୋର୍ ପାସ୍କେ ଆଜେ କହିବି। ସତରେ ଯିବି? ହଏ। ଏ ଅଜା, ଜାଣିଛ, ତୁମକୁ ଦେଖିଲେ ନା ମୋ ଛାତିର ଭିତରେ ବି କିଛି ଗୋଟେ ହେଇଯାଉଛି। କେନ୍ତା ହଉଛି ରେ? ଏ ଅଜା, ଜାଣିଛ? ହଁ? ମୋ ଛାତି ଭିତରଟା କେମିତି ହଉଛି? କେମିତି ହଉଛି? ଏ ଅଜା, ହଁ। ମୋ ଛାତି ଭିତରଟା ନା, ହଁ। ଧକ୍, ଧକ୍, ଧକ୍ ହେଇଯାଉଛି ବା। ନନୀ, ମ୍ୟାଲେରିଆ ଜର ଧରାବ କି ରେ? ନାଇଁ ଗୋ ଅଜା। କେନ୍ତା ସେ କେନ୍ତା ହଉଛୁ? ହେଲେ ଅଜା, ଜାଣିଛ? କେନ୍ତା? ଆଉ ଗୋଟେ କଥା କହିବାର ଥିଲା। କେନ୍ତା ରେ ଧନ? ଶୁଣିବ? ହଁ। ତାହେଲେ ଶୁଣ ଗୋ ଅଜା। ଠିକ୍ ଅଛି ରେ ଧନ। ଏ ମୁଇଁ ଯାଉଥିଲେ ଚାଲି, ଗାଁର ବଜାର ଖୁଲି। ସତେ? ଆଗରେ ପଛରେ ମୋର୍ ହଜାରେ ପିଲା। ସତରେ ଧନ? ଆର୍ ମତେ ଦେଖିକରି, ହଁ, ଭଲ୍ ପାଉଛୁ ବୋଲି, ହଁ, କହୁଅଛନ୍ ମତେ ସତେ ଖୁଲମ୍ ଖୁଲା। ଏ ବା। ଏ ଅଜା, ଏ ମୁଇଁ ଯାଉଥିଲେ ଚାଲି, ଗାଁର ବଜାର ଖୁଲି, ଆଗାଡ଼େ ପଛାଡ଼େ ମୋର୍ ହଜାରେ ପିଲା। ମତେ ଦେଖିକରି ଭଲ୍ ପାଉଛୁ ବୋଲି, କହୁଅଛନ୍ ମତେ ସତେ ଖୁଲମ୍ ଖୁଲା। କହୁଛନ୍ ଖୁଲମ୍ ଖୁଲା, ଡର ଲାଗୁଛେ ମତେ ପିଲା। କହୁଛନ୍ ଖୁଲମ୍ ଖୁଲା, ଡର ଲାଗୁଛେ ମତେ ପିଲା। ଏ ଅଜା, ଏଇଟା କାଣା ମା? ଏଟା ଫୁଲ୍ ଏ ଗୋ। ଛି, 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 ଏଇ ଫୁଲ୍ ତମ ପାଖରେ ରଖିଥା। ଏ ମୁଇଁ ଯାଉଥିଲେ ଚାଲି, ଗାଁର ବଜାର ଖୁଲି, ଆଗାଡ଼େ ପଛାଡ଼େ ମୋର୍ ହଜାରେ ପିଲା। ମତେ ଦେଖିକରି ଭଲ୍ ପାଉଛୁ ବୋଲି, କହୁଅଛନ୍ ମତେ ସତେ ଖୁଲମ୍ ଖୁଲା। ସତେ। ଏକ ନମ୍ବର ଅଛୁ ରେ ମୋ ଦେଶୀ କୁକୁଡ଼ା, ହେଲେ ତୋର ନାଁ? ମୋର୍ ନାଁ? ମୋର୍ ନାଁ ଶ୍ରେୟା ଗୋ ଅଜା। କେନ୍ତା ବୋଇଲୁ? ଶ୍ରେୟା। ଶ୍ରେୟା। ହଁ। ଆର୍ ତୋକେ ଦେଖିକରି ହଉଛନ୍ ଗାଁର ପିଲେ ବୟା। ହେଲେ ଧନ, ମୁଇଁ ବି ହେଲେ ବୟା ସେନ ଚାକି ତୋ ସାଙ୍ଗେ ଯିମା ହେଲା, ହେଁ? ଠିକ୍ ଅଛେ। ସର୍ଲେ ରେ ବୁଆ। ଆର୍ ଇ ବୁଆ ମୋର୍ ଚନ୍ଦ୍ରବଦନ ମୋର୍ ଗଜଗମନି। ହେନ ଉଦିଛେ ବୁଆ। ଏ ଧନ, ଏ ସୁନ୍ଦରୀ, ଏ ମୋର୍ ଚନ୍ଦ୍ରବଦନୀ। ପାସ୍କେ ଟିକେ ଆ। ଆରେ ଧନ, ପାସ୍କେ ଟିକେ ଆ। ନାଇଁ ଆସୁ, ମୁଇଁ ଯିବି। ଠିକ୍ ଅଛେ, ଆସୁଛେ ରେ ଧନ, ହେନ୍ତା ହେଲେ ଟିକେ କିନ୍ଦରି କିନ୍ଦରି ନାଚମା, ହେଁ। ନନୀ, ଏ ନନୀ। ଖରାପ ଭାବଲୁ କି ଧନ? ନାଇଁ ଗୋ। ଧରି କର ଚୁମି ଦେଲି ଯେ। ହେଲେ ଏ ଅଜା। ଓ। ଖରାପ ତତେ କାଣ ପାଇଁ ଭାବିବି? ଧରି କର ଚୁମି ଦେଲି ଯେ। ଏ। ଓ। ଜମା ସ୍ୱପ୍ନ ଦେଖନି। ଏବେ କେଁ ହେଲା ଯେ? ଜାଣିଛ? କେତାରେ? ଏଇଟିକାର ସ୍ୱପ୍ନ। ହଁ। ଏ ଅଜା। ଓ। କେବେ ହେଲେ ସତ ହୋଇନି ଗୋ। କେନ୍ତା ସେ ହେଲା ମୁଇଁ ଏବେ? ଏ। ଓ। ଯୋଉ ଭାବନାଟା ଭାବୁଛ। ହଁ। ସତ ହେଇଯାନ୍ତା କି? ଇଏ ବୁଆ। ଏ ଅଜା। ତୋ ସହିତ ତ ଘରକୁ ଯାଆନ୍ତି ଆଉ ତୋତେ ଇଏ ବୁଆ ଧନ। କାଁ କରବୁ, ତୋକେ ବି ଦେଖିକରି ମୋକେ ପ୍ୟାର ହେଇଗଲା କି ନାଇଁ? ନାଇଁ, ନାଇଁ, ନାଇଁ। ହଁ, ହଁ, ହଁ। ଏ ଅଜା। ହୋ। ପ୍ରେମ କରି ମତେ ଆସେନି ଗୋ। ମତେ ଆସୁଛେ ରେ ଧନ। ଏ। ଓ। କେମିତି? ଶୁଣ ରେ ଧନ, ହେନ୍ତା ହେଲେ। ଆରେ ହଁ। अरे पहली नजर में देख के गोरी, हो मुझे हो गया है प्यार। ए। हो तेरा घर कहाँ है कह दे, मैं आऊँगा बार बार। तेरा घर कहाँ है कह दे, मैं आऊँगा बार बार। पहली नजर में देख के गोरी, पहली नजर में देख के गोरी, मुझे हो गया है प्यार। तेरा घर कहाँ है कह दे, मैं आऊँगा बार बार। तेरा घर कहाँ है कह दे, मैं आऊँगा, मैं आऊँगा बार बार। ଏ ଅଜା। ଓ। ଆଉ ଥରେ କହି ରଖୁଛି। ହଁ। ମୋ ଘର ବାଟ ଦେଇ କେବେ ଯିବନି। କେଁ ହେଲା ଯେ? ଏ। ଓ। ମୋର ସେ ଦେଖିଦେଲେ ନା। ହଁ। ମୋ ଛାଳ ବାହାରି ଯିବ। ଏ ବୁଆ, ହେନ୍ତାରେ ତମରଟା ଅଛତ ନା ହେନ୍ତା ହେଲେ? ଏ ଆଚ୍ଛା। ଓ। ତମ ସଡୁ ଗୋ। ହଁ। ମତେ ଛାଡ଼ିକି କେତେ ଦୂର ଚାଲିଗଲେ। ଏ ବୁଆ। ଇ ବର ନା ସଡୁ ମୋକେ ଧରେଇ ଦେଲା ନା ଗଡୁ। ହଏ। ହଁ, ହେଲେ ଧନ। ମୋର ନା ଶୁନବ? ହଏ। ଏ ଅଜା। ଓ। ମୋ ନାଁ ହଉଛି। ହଁ, ହଉଛି। ମୋ ନାଁ ହଉଛି ଗୁଲାପ। ଗୁଲାପ। ହଏ, ହଏ। ଆଉ ତୁଇ ବି ଦିଶୁଛୁ ପୁରା ପୁରି ଗୁଲାପ। ଏ ଅଜା। ଓ। ମୁଁ କାଣା ଭଲ ଲାଗୁନି? ଭଲ ଦିଶୁଛୁ ରେ ଧନ। ହେଲେ ଧନ, ସବୁ କଥା ତେର ବାରରେ, ତମେ ମାନେ ମୋର ପରିଚୟ ଜାନଲ, ମୁଇଁ ବି ତମର ମନର ପରିଚୟ ଜାନଲି। ହଁ। ଆଚ୍ଛା ନନୀ ମାନେ, ହଁ। ତମେ ତ କେତେଟା ନନୀ ପିଲା ଅଛ ଇନ? ଆସଲା ବେଲେ ଦେଖିଲି ଆର୍ ଗୋଟେ ନନୀ ପିଲା ଥିଲା ତମର ଭିତରେ। ସେ ନନୀ ପିଲା କିଏ, ତାର ପରିଚୟ ଟିକେ ଦିଅ। ଏ ଅଜା, ସେ ହଉଛନ୍ତି ଆମ ଏଇ ଶବରପାଲିର ରାଜା ଜେମା। ରାଜା ଜେମା? ହଁ। ଆଚ୍ଛା, ତମର ସେ ରାଜା ଜେମା କେ ମୋର ଭଞ୍ଜା ସାଙ୍ଗେ ସେଟିଂ ହେଇ ପାରବା କେ? ପ୍ରଥମେ କହିବାକୁ ପଡ଼ିବ, ତମ ଭଣଜା ଦେଖିବାକୁ କେମିତି? ମୋର ଭଞ୍ଜା ସଲମାନ ଖାନ ଭଳିଆ ବଡି ଧରିଛେ, ଦେଖବାକେ ଗୁଲାମ ହାତୀ ଭଳିଆ। ଛି ରେ ମା, ହେଇପାରିବନି ଗା। ହେଇପାରିବ। ନା, ନା, ହେଇପାରିବନି। ହଁ, ହଁ, ହେଇପାରିବ। ହେଇପାରିବନି ମାନେ ହେଇପାରିବନି। ହେଇପାରିବ, ହେଇପାରିବ, ହେଇପାରିବ। ହେଲେ ଭଉଣୀମାନେ, ହଁ। କଣ ଦେଖୁଛ ମା? ଏ, ଏ ବୁଢ଼ାକୁ ଶୀଘ୍ର ଶୀଘ୍ର ଧର ଲୋ ଧର। ଏ ବୁଢ଼ା, ଏ ବୁଢ଼ା, ଏ ବୁଢ଼ା, ଦେଖ ତ, ଏ ବୁଢ଼ା।